ହ୍ୟାଲୋ ଭାଇମନ୍, କେନ୍ତା ଅଛସ୍? ବଢ଼ିଆ ରେ ବାସ୍। ମୁଇଁ ତମର ଗରିବ ପିଲା, ଭିଡିଓ ବନାଇ ବନାଇ ପଛବାଟେ ମାରା ହେଲଛି କିଲା। ମୁଇଁ ସବ ବଢ଼ିଆ ଅଛି। ଆଜି ଟିକେ ନୂଆ କିଛି ଦେଖାବି ତମକେ। अबे जल्दी बोल, कल सुबह पनवेल निकलना है। ଦେଖି ପାରସ୍, ଇ ବାଟେ ଦେଖାବି ଦେଖା। ଇ ବାଟେ ମୋର୍ ସାଙ୍ଗ ମାନେ ଆଜି ଆଇଲେ କ୍ରିକେଟ ଖେଲବା ଲାଗି, ସବୁ ଟିମ୍ ଇ କରି ଦେଖା। ଏ, ହାଇ କରିଦେ ସବୁ ଲୋକ, ଏଇ। ହାଇ କରିଦେ ନା ଭାଇ ମନ୍। ଇ ବାଟେ ବ୍ୟାଟ୍ ଗୁଟେ କେ ଆନଲାଇଛେ, ଆରେ ବଲ୍ ନାଇଁ। गजब बेइज्जती है। बैगन। ଗରିବ ପିଲା ସବୁ, ଗରିବ ପିଲା। मैं गरीब हूँ, मैं गरीब हूँ। ସବୁ ଇଲା ମଜାକ କରି କାଲି ଆଇଲା, କ୍ରିକେଟ ଖେଲକେ ଆଇଲା, କାଇଟା ମୁଇଁ ତ ନା ଜାନି। କ୍ରିକେଟ ପଡ଼ିଆ ଇ ବାଟେ ଦେଖା, କାଲି ଷ୍ଟାଡିୟମ ବୋଲା ବଡ଼ଟା, କାଲି ଦେଖା ଦେଇଛେ ବାଉଣ୍ଡ୍ରି ଟିକେ। କ୍ରିକେଟ ପଡ଼ିଆ ମିଶେ ଦେଖା। ଆଜି ବାଟ ଟିକେ ଚାଉଲ ଦେବା ଅଛି ଭାଇ, ଆମର ଗାଁ ପଟେ ଦେଖା। ସବୁ ଟିମ୍ ବସି ଦେଲେ ଅଛି। ଚିନ୍ତା ଧରିଗଲା। ଆରେ, तब तक ୱେଟ୍ କରା ଭାଇମନ୍, ଆଜି ଏ ବଲ୍ ଆନଲା ବୋଲେ ଖେଲବାଟା ଦେଖାଇବି। ଏବେ ଟିକେ କେତେ ଆର୍ ଜଗି ଜଗି ରେ ବାସ୍, ହେତଲାଗି। ମନ୍ ଫାଇନାଲି ପହଞ୍ଚି ଗଲୁ କ୍ରିକେଟ ପଡ଼ିଆତି। ଟିକେ କ୍ରିକେଟ ପଡ଼ିଆ ଟିକେ ଚେଞ୍ଜ କରିଦେଲାଇ, ଦେଖି ପାରୁଛି, ଇ ବାଟ କ୍ରିକେଟ ଖେଲୁ ଅଛେ। ଆରେ ଏବେ ଖେଲବାର କ୍ରିକେଟ, ଖରା ଟିକେ ବେଶୀ ଅଛେ ଭାଇ। ଆରେ ବ୍ୟାଟ୍ସମ୍ୟାନ୍ ଆଇଛେ ଫୋନ୍ ଭାଇ, ଟିକେ ଦେଖି ଦିଆ। ଏ ଦେ, ଟକ୍କର ଦୁ ମାନେ ଆଇସି ଅଛେ।